ܕܬܪܝ ܕܝܠܗ ܒܘܫ مهم ܟܠܫ، ܐܝ ܗܘܐ حقيقة غاية ܕجماعة ܕܝܢ ܙܠܢ ܡܢ ܕܐܟܐ. ܬܐ ܒܬܪܝ ܝܘܡܬ̈ܐ، ܐܢܐ ܬܪܝ ܝܘܡܬ̈ܐ ܒܣ ܦܝܫܬܝ ܒعراق. أنه ܬܕ ܥܒܕܐ رابطة، ܬܕ ܒܪܐ ܓܒܐ ܕܥܡܐ ܕܝܢ ܟܠܕܝܐ ܐܝܬ وعي قومي. وعي قومي ܝܥܢܝ ܕܡܬܚܡܢܘܟ ܡܢܝ ܝܘܟ. ܠܐ ܟܒܪܐ ܢܫܘܟ ܡܢܝ ܝܘܟ. ܠܐ ܟܒܪܐ ܕܐܡܪܘܟ ܝܘܟ ܩܘܪܕܝܐ، ܝܘܟ ܥܪܒܝܐ، ܝܘܟ ܦܪܢܣܝܐ. ܠܐ، ܟܝܕܥܘܟ ܡܢܝ ܝܘܟ، ܝܘܟ ܟܠܕܝܐ. فܐܝܬ شعور ܕܟܠܕܝܘܬܐ، ܗܘ ܝܠܗ ܕܟܐܣܪܢ ܒܚܕܕܐ. ܠܐ ܐܝܬ ܐܚܪܢܐ. تمام ܠܫܢܐ ܟܬܡܢ ܠܗ. ܠܫܢܐ ܕܟܡܚܟܘܟ ܟܬܡܢ ܠܗ. مثلا، مثلا ܚܕ ܡܬܠܐ. ܣܘܪ̈ܝܐ. ܐܚܢܝ ܟܠܕܝ̈ܐ ܕܐܟܐ ܘܣܘܪܝܢ ܕܝܠܗ ܐܟܐ ܒديترويت. ܐܢܐ ܟܪܫܢ ܕܝܘܢ ܒܘܫ ܩܪܝܒܐ ܠܟܠܕܝ̈ܐ ܕܬܘܪܟܝܐ ܡܢ ܡܐ ܕܝܘܢ ܠܣܘܪܝܢ ܕܝܠܗ ܐܟܐ. ܩܝ؟ لأن ܝܘܚ ܚܕ ܥܡܐ، ܫܡܢ ܝܠܗ ܥܡܐ ܟܠܕܝܐ، ܟܡܚܟܘܚ ܚܕ ܠܫܢܐ، ܐܝܬܢ ܚܕ ܛܟܣܐ، ܐܝܬܢ ܚܕ تقاليد ܒܚܕܕܐ، ܝܘܚ شعب، ܝܘܚ ܥܡܐ، ܚܕ ܒܚܕ. تمام ܣܘܪܝܢ ܕܝܠܗ ܓܒܝ ܟܒܢܐ، ܡܘ ܠܐ ܟܒܢܐ، ܡܘ ܒܢܫܢܐ، ܒܣ ܠܐ ܝܘܢ ܩܪܝܒܐ ܐܠܝܗܝ ܕܐܟܝ ܕܝܘܢ ܩܪܝܒܐ ܠܟܠܕܝ̈ܐ ܕܝܠܗ ܒܓܘ ܬܘܪܟܝܐ، ܝܢ ܒܓܘ الصين، ܝܢ ܒܓܘ ܕܪܘܣܝܐ، ܐܝܟܐ ܕܝܠܗ ܟܪܫܘܟ، ܐܝܬ ܠܫܢܢ، ܐܝܬ ܛܟܣܢ، ܐܝܬ ܬܚܡܠܬܢ، ܡܪܓܫܐ ܠܢ ܕܝܘܚ ܐܣܝܪ̈ܐ ܒܚܕܕܐ. ܐܝܬܢ ܚܕ ܡܢܕܝ ܟܐܣܪܢ. ܕܬܠܬܐ، ܘܐܝ مهمة جدا ܝܠܗ كبيرة، خاصة ܬܐ ܝܠ̈ܐ ܕܝܢ ܕܩܝܡܝ ܕܐܗܐ ܐܟܐ. يمكن ܠܐ ܟܡܚܟܐ ܠܫܢܢ كبيرة، ܒܣ ܐܢ ܒܒܘ̈ܬܐ ܘܝܡܬ̈ܐ ܐܟܠܝ ܓܡ، ܒܘܫ ܟܒܐ ܐܢܝ ܬܕ ܪܫܝ ܕܝܠܗ ܟܠܕܝܐ. ܒܘܫ ܟܒܐ ܡܢܢ ܬܕ ܪܫܝ ܕܝܠܗ ܐܝܬ ܐܚܪܢܐ ܓܘܢܩ̈ܐ ܚܘܬܝܗܝ. بعدين أنه ܕܡܕܦܥܐ، يعني، رابطة أو ܐܣܘܪܐ ܟܠܕܝܐ ܕܡدافع عن حقوق ܟܠܕܝ̈ܐ بصورة خاصة، وعن حق ܙܕܩܐ، حقوق ܕܐܢܫ̈ܐ ܐܚܪ̈ܢܐ. ܠܟܐܢܘܬܐ، عدالة، مساواة بين ܐܢܫ̈ܐ ܟܠܝܗܝ. ܘܬܕ ܗܘܐ ܠܗ ܫܡܐ ܒܓܘ ܕܘܟܢ̈ܐ، ܒܓܘ ܕܥܠܡܐ.